መርሐባ ብኩም ሓይሳም መተቅብላትና፣ ምድል እንዴ አትሌና ለእግል ዮም ዱሉይ ለህለ አክባር እግል ንቀድም እግልኩም ቱ። ከሰልፍ ለዐባይ ርእሱ። ውዛረት ሐርስ ተቅይም በራምጃታ ወዴት። ፊራሮ ፍድኢት ኒፎ ሩቤላ ተቅሊም ቅብለት በሐር ቀያሕ ሰርገላ። አህምየት ፍድኢት ተቅሊም ግብለት በሐር ቀያሕ ትዋቀላ። አንፋር ድወል ዐለም ዕደየን ክምሰል ኢደፍዐየ ልትሸረሕ ሀላ። ሕርያን ረአሰት ኮንጎ እት ክላፍ ሀላ ልትበህል። ሉክ ቅብለት ኩርያ አምሪከ እት ሀላ። ምን አርእስ አክባር አዜ እት ተፋሲሉ። ውዛረት ሐርስ ዲብ ዮም 17 18 የናይር እተ ወዴቱ ዲብ አካን ምግባይት ወአቃሊም እግል ለሻቁ መስኡሊን ወሰብ ምህነት ለሻረከው እቱ እጅትማዕ ናይ ተቅይም በራምጃታ 2018 እንደ ወዴት ፈዓልየት በራምጅ ሰነት 2019 ኤተነት። እለ ተቅይም ሓለት ከረም ወለትረከብ እተይ ሐርስ እት ክል አቃሊም እተይ እክል ሐምሌ እግል ልዕቤ ለትሰርገላ በራምጃት ወፍገሪቱ፣ ዓፍየት ንዋይ እግል አድመኖት ወእተዩ እግል ልበርክት ለገብአት ክሰት ረአስማል ወሄራራ ፈርያት መዓር ሐሊብ እተ ክምሰልሁመ እብ ደረጀት ወጠን ለልትሰርገል በራምጃት ሐርስ እብ መጆብ ወመጋድዕተ ወተሐድያት እብ ተፋሲል ቀደመ። እብ አሳስ ለትቀደመ ተቅሪር ዲብ ሰነት 2018 ዲብ አቅሊም ግብለት ዝላም ከረም መትመዳድ ሰኒ ክም ዐለ እለ፣ ክም ፍገሪቱ ህዬ፣ ደርእ ምስል ናይ ሰነት 2017 ዲብ ልትርአት ሀለ፣ እብ 63 ምን ምእት፣ ሐምሌ እብ 76 ምን ምእት፣ ፈዋክህ ህዬ እብ 5 ምን ምእት ዐቦት ክምሰል አርአ፣ እት መቃብሉ ብዝሔ ለትትሐለብ ሐ ጥውርት ወሽብህ ጥውርት እብ 3 ምን ምእት ክም ነቅሰ፣ እብሊ እግል ልትረከብ ለዐለ እሉ እተይ ሐሊብ ክምሰል ነቅሰ ተሐበረ። ተቃሪር ፈርዕ ውዛረት ሐርስ እቅሊም ግብለት በሐር ቀያሕ ክማ ሐበረዩ፣ ዲብ እዳረት ደዋይሕ አቦ፣ ብንየት ተሕትየት ማይ ታመት እንደ ትዳሌት ዲባ ትበገሰት እግለ መሽሩዕ ፈርያት ተመር ሐድ 6000 ዕጨት ተመር እንደ ትሸተለያ፣ 96 ምን ምእት ክምሰል ባቅላ፣ ወራታት ተዋብ ንህብመ ምና ናይ ሰነት 2017 እብ 5 ምን ምእት ዐቦት ክምሰል አርአ ተአመረ። ዲብ ዐማር ሐምሌ በሰል 43 ምን ምእት፣ ዲብ ዐማር ፈዋክህ በናና 71 ምን ምእት ክምሰል ካርዐ እንደ ሐበረ ተቅሪር ፈርዕ ውዛረት ሐርስ አቅሊም ጋሽ ባርከ፣ ምን ጠለብ አቅሊም ወለዐል ለፈረ ዝያድ ኦሮት ሚልዮን ኩንታል ሐምሌ ወዝያድ 2 ሚልዮን ኩንታል ፈዋክህ ዲብ ድዋራት ወጠን ብዕድ ክምሰል ትነድአ አብርሀ። እት ዐሰብ እርድ ሐርስ እብ 9 ምን ምእት ክምሰል ወሰከ እንደ ሐበረ ተቅሪር ለአቅሊም፣ ፈርያት ሐምሌ ምነ ቀደማ ለዐለት ሰነት እብ 13 ምን ምእት ክምሰል ወሰከ ሸርሐ። መዳፈዐት ወክርዓት ባርኖስ ዐለይታይ እብ ደረጀት ወጠን ለገብአ ጅህድ እበ ከስስ ዲበ ትቀደመ ተቅሪር፣ ለአጊድ ወእብ ሕበር ለትነሰአት ምስዳር ለተደምዕ ክምሰል ዐለት፣ ዓፍየት ሐይዋናት እግል ትትአከድ እበ ገብአ በራምጃት ፍድኢት ሕማም ክምሰል ነቅሰ በርሀ። ሙሽተርከት ዲባ ትቀደመ ተቅሪር ሐቆ ሀድገው፣ ዲብ ሰነት 2019 ሐድ 25 ነኣይሽ ወዐባይ ከዛናት እግል ልትሸቄ፣ ዘርእ ወጂብ እግል ልትባዛሕ፣ ጽቡጥ ለህለ በራምጃት እብ ፋይሕ እግል ለአተላሌ፣ ደርእ ድንሽ ወጂብ ዲብ ሐረስቶት እግል ልትካፈል ለልብል ወብዕድ በራምጃት ተኤተነ። ወዚር ሐርስ አሰይድ አረፋይነ በርሄ ዲብ አስመዐ ከሊመት፣ ዲብ ክል ሰነት መታብዐት ወተቅይም ሰኒ እግል ልግበእ እቱ ለቡ በራምጃት ምህም እብ ተፋሲል ቀደመ። ወዚር አረፋይነ እት ሐብሬሁ፣ አደቀቦት በራምጃት ሕፍዘት ማይ ወትርበት፣ ዘርእ ወጂብ፣ ከዘኖት ሰዐር እግል ልትመደድ፣ ማ እግል ልትለመድ፣ ተዋብ ወጠወሮት ደወርህ አፍያት እግል ለአተላሌ፣ እግል መታብዐት ባርኖስ ዐለይታይ ሐረስቶት እብ ፍንቲት ዲብ ዕፉን መታብዐት እግል ሊደው፣ መጎጎ አድሐነት ዲብ ክሉ እግል ትብጻሕ ወዲብ ክል ድግ እማት ተእሂል እግል ልትሀየበ ምነ ልትሰርገል አግደ በራምጃት ክምሰልቱ ሸርሐ። እት አቅሊም ቅብለት በሐር ቀያሕ መትመደድለ ምን ዮም 21 እስክ 30 ኖቨምበር 2018 ለትሰርገለ ፊራሮ ፍድኢት ኒፎ ሩቤላ፣ 99 ምእታይት ተውዚዕ ቫይታሚን ኤ 100 ምእታይት ክምሰል ዐለ፣ ዲብ ዮም 17 የናይር እት መዲነት ባጽዕ ዲብለ ገብአ ተቅይም ትሸርሐ። እተ እብ መስኡሊን መአሰሳት ዲብ ምዴርያት ለትቀደመ ተቃሪር፣ 155427 ምነ 9 ወርሕ እስክ 15 ሰነት ለዐማሮም አጀኒት ድድ ሕማም ኒፎ ወሩቤላ ፍድኢት እግል ልንስኦ መስኢት ክም ዐለ፣ ወ144074 ክምሰል ትፋደአው፣ 55586 ቫይታሚን ኤ ክምሰል ነስአው ልትሸረሕ ተህለ። ፈድል መዓውነት ሰብ ሽርከት ጅህድ ወመሰባል ሰብ መቅደረት ዓፍየት እተ ክምሰልሁመ ፈሀም ወመሻረከት ሸዐብ ለፊራሮ ዕዉትት ክምሰል ዐለት ተሐበረ። እብ ደረጀት አቅሊም 175 ፈሪቅ፣ 375 ሰብ መቅደረት ክም ሻረከው እንደ ሐበረ ፈርዕ ውዛረት ዓፍየት፣ ምስል መካሪት ምድር ለአቅሊም ለዐለ መሕገዝ መዋሰላት እግል ልቅለል ዝያድ 60 ረአስ ምን እንሰ ክምሰል ሻረከ አትአመረ። እት ውዛረት ዓፍየት መስኡል በራምጅ ፍድይት አሰይድ ቴድሮስ ይሕደጎ እተ ሀበየ ሐብሬ፣ ለፊራር ወጠን ሰኒ እግል ሰርገል ዲብ ክል ምዴርየት ለተአሰሰት ለጅነት ዲብ ሸዐብ ለወዴቱ አትፋዝዖት እተ ትረከበት ፍድይት ዶር ዐቢ ክምሰል ዐለ እንደ ሸርሐ፣ 70 ምን ምእት ምነ ፍድይት ለነስአው ለበዝሐው ዲብ መዳርስ ክምሰልቶም፣ ምን መዳርስ በረ ለትፈደው ምነ ልታከው ለዐለ ወለዐል ክም ገአ እንደ ሐበረ፣ እብ ደረጀት ወጠን ለበርናምጅ ዝያድ 90 ምን ምእት እት ሀደፉ ክምሰል በጽሐ አብርሀ። እት ፈርዕ ውዛረት ዓፍየት አቅሊም ቅብለት በሐር ቀያሕ መስኡል መታብዐት ፍድይት አሰይድ ፉርተናዮ ማሪዮ እብ ጀህቱ፣ ለፍገሪት ትእምርተ ናይለ ዲብ ለዐበ መጽእ ለህለ ፈሀም ሸዐብ እት ክዳማት ዓፍየት ጥውር እብ ዓመት አህምየት ፍድይት ህዬ ፍንቲት ክምሰልቱ እንደ ሐበረ፣ ዲበ መጽእ ወቅት ቅሩብ እግል ትትሀየብ ስትትት ለህሌት ፍድይት ሕማም ያብሶ ወሰራጣን ርሕም እበ ተአዳምዕ ገበይ እግል ልሰርገል ለመዓወነት እበ ትወቀለት ገበይ እግል ተአተላሌ አትፋቀደ። ሓክም አቅሊም ቅብለት በሐር ቀየሕ ብርጋዴር ጀነራል ተክለ ልብሱ እተ አስመዐ ከሊመት፣ ዓፍየት አጅያል ሙስተቅበል እንዴ ተአክድ ደውለት ቅድምት እግል ትትበነ ክምሰል ኢትቀድር ሐቆለ ሐበረ። ሰብ መቅደረት ዓፍየት ህዬ ዲባ ትከምከመ ሸዐብ እግል ልብጽሖ ለወድዉ ጅህድ እንደ ሐመደ፣ ዲባ መጽእ ወክድ ለልሰርገል ሕድ ለመስል ወራታት እግል ልትዓወት እዳረት አቅሊም ዱሊት ክምሰልተ አከደ። እት አቅሊም ግብለት በሐር ቀያሕ ዲብ አህምየት ፍድይት ለጸንሐ ፈሀም ድሁር ልትወቀል ክም ህለ፣ ዲብ ፈርዕ ውዛረት ዓፍየት ለአቅሊም መስኡል ውሕደት መታብዐት ዓፍየት ዓይላት ወመዕያ አሰይድ መሐመድ አንዋር ሸርሐ። እትሊ ወክድ እሊ፣ ዲብ ኩሉ መአሰሳት ዓፍየት እግል አጀኒት 11 ጅንስ ፍድይት ልትሀየብ ክም ሀለ፣ ወመአሰሳት ዓፍየት ምነ ብእቱ ድዋራት ለራይማት ደገጊት ህዬ ለልትሐረክ ውሕዳት እንደ ገብአያ ልሰርገል ክምሰል ሀለ እንደ ሐበረ አሰይድ መሐመድ፣ ክም ፈገሪትለ እብ ሰበብ ኢፈሀም ጀረ ለዐለት ሞት ወምስክና ዲብ ናቅስ ክምሰል መጽአ ወሕማም ኒፎ ህዬ ክምሰል ሰርተ አፍሀመ። እት መጃል ዓፍየት ወመትነፋዕ መአሰሳት ዓፍየት ዲብ ሸዐብ ሳብቅ ለህለ ፈሀም፣ ዲብ ፈዓልየት በራምጃት ውዛረት ዓፍየት ወደማነት ዓፍየት መዋጥኒን ዶር ዐቢ ቀድም ክም ሀለ እንደ ሐበረ ህዬ፣ ለገብአ አትፋዝዖት እትለ ሰነት እለ እበ ትደቀበት ገበይ ክምሰል ልትከደም እቱ አብርሀ። ሙዲር ምዴርየት ናቅፋ አሰይድ ያዕቆብ እድሪስ ምስል መስኡሊን እዳራት ደዋይሕ ወወካይል ሸዐብ አሻቃለ መአሰሳት ሕኩመት ዲባ ወደዩ ህድግ በራምጃት ዐማር እግል ልትደቀብ መሻረከት መዕያ እግል ትዚድ ለአከ። እተ እጅትማዕ ዲበ ሐድረት ሓለት ወጠን ወመሃም መርሐለት አደቀቦት በራምጃት ጀብሀት ወመጃምዕ ኬዋ እተ ክምሰልሁመ መሻረከት መዋጥኒን ዲብ ዐግሎ ተዕሊም እብ ዓመት አንሳት ህዬ ፍንቲት እተ ክምሰልሁ ዲብ አውረሶት ሰዋልፍ ወአስበቆት ሀውየት ለልብል አርእስ ቱ ተሀደገ። አሰይድ ያዕቆብ ዲብ ሀበዩ ተውዴሕ፣ አስነዮት ምን ናቅፈ እስክለ ትፈናተ ደዋይሕ ለትገይስ ዝያድ 135 ኪሎ ሜትር ገበይ፣ መሽሩዕ ማይ ጽሩይ፣ መዲድ ዐነድር ወብንየት ባስካት ለከምክም በራምጃት ዐማር፣ እብ መሻረከት ሸዐብ ዛይደት ምነ ሰርገለ በራምጃት ክምሰል ዐለ እንደ ሐበረ፣ መሻረከት መዕያ እትሊ ሰነት ዝያድ መትሐሰር ክምሰል ልትሀየቡ ሸርሐ። እሊ ክእነ ዲብ እንቱ፣ እግል መስኡሊን እዳራት ደዋይሕ ወመማቅርሐት ሽቅል ሐዳይስ እተ ክምሰልሁመ አንፋር ምጅልስ ምዴርየት ናቅፋ መቅደረት እዳረቶም ለወቅል ተእሂል ተሀየበ። ለምን ዮም 13 እስክ 15 የናይር ለተሀየበ ተእሂል፣ ዲብ ሰፋየት ወአህምየት ሕፍዘት ወሳይቅ፣ አደቀቦት በቃዐት አትመቃርሖት ወአግቡይ ጽብጠት ሐብሬ እሕሳእያት፣ ሕፍዘት ዐፍሽ፣ ሕፍዘት አርዛቅ ወአተረዶት ዕላቃት ለከምክም ክምሰል ዐለ ወኪል ኤሪና ሐበረ። መስኡል ክዳማት እጅትማዕየት ምዴርየት ናቅፋ ሰይድ ተስፋይ እዮብ ዲብ አስመዐ ከሊመት፣ ለተእሂል ክፋል ናይላ ክዳማት ሳፊ ወሻፍግ እግል ለህሌ ምን ወክድ እት ወክድ ልትነዘም ለጸንሐ ተእሂል ክምሰልቱ ሸርሐ። ሙዲር ምዴርየት ናቅፋ ሰይድ ያዕቆብ እድሪስ ህዬ ለደርሰው ለከስበው እምር እተ ለህዩቡ ክዳማት እበ ተዳምዕ ገበይ እግል ልሽቀው ቡ ክምሰል ልሰእ ምኖም አትፋቀደ። መሕበር ሙደርሲን ፈርዕ አቅሊም ቅብለት በሐር ቀየሕ እት መዲነት ግንዳዕ ዲበ ሰርገለዩ እጅትማዕ ምን ሰነት 2013 እስክ 2018 ለሰርገለዩ ወራታት እንደ ቀየማ ናይለ ተሌ ሰኖታት በራምጅ ኤተነ። ርኢስለ ፈርዕ ኡስታዝ ዑስማን ሳልሕ ዲባ ቀደመዩ ተቅሪር፣ አክላቅያት ምህነት ወመቅደረት ሙደርሲን እንደ ጠወረ፣ እተ ክምሰልሁመ ፈዛዐቶም እንደ ትወቀለት ዶሮም እት ዐመልየት ደሪስ ወአድረሶት እግል ሊዚድ ምነ አግደ አህዳፍ ክምሰልቱ ወለትትሐመድ ፍገሪት ትትረከብ ምኑ ክምሰል ህሌት ሐበረ ከሀላ። እብ ደረጀት መሕበር ለትነዘመ ተእሂል ኮምፒውተር ወወራታት ርያደት ዲብ ምዴርየት አፍዐበት ክምሰል ገብአ፣ ዲብ ምዴርየት ግንዳዕ ለአንበተ፣ ዲብ ምዴርየት ባጽዕ ዲብ ሽቅል ለሀላ ክምሰልቱ ሸርሐ። መስኡል መክተብ ተዕሊም እት ምዴርየት ግንዳዕ መምህር ገብረየሱስ መለስ፣ አደቀቦት መቅደረት ሙደርሲን ዲብ ዐመልየት ደሪስ ወአድረሶት ምህም ሰበት ቱ፣ እንቡት ለሀለ ተእሂል እበ ትወቀለት እግል ለአተላለ አትፋቀደ። ሙዲር ምዴርየት ግንዳዕ አሰይድ ዑመር የሕያ እብ ጀህቱ፣ ሙደርሲን በንየት ወሜርሐት አጅያል ሰበት ቶም፣ ዲብ ዐመልየት ደሪስ ወአድረሶት ለሳድፍ ተሐድያት እብ ተፋሲል ሐቆ ቀደመ፣ ደረሰ መጃግረት እግል ልፍረው ጅህዶም እግል ለአተርዶ አትፋነ። መሕበር ሙደርሲን አቅሊም ቅብለት በሐር ቀያሕ 640 አንሳት ለብእቶም 2100 አንፋር ቡ። ሐይሳም ሙተቅብለትነ ለስክ ለልትቀደመ አክባር ቀበት ዐድ ቱ ለዐለ። እዘ ለዲቡ ንትዐዴ አክባር ካርጅ ቱ። አንፋር ድወል እት ወራታት ሕፍዝ ሰላም ለልውዕል ዴሽ ዶረን ሰበት ኢቀደመያ፣ ወራታትላ ዴሽ ዲብ ብቆት ክሩይ ክምሰል ህለ፣ አሚን ዓም ለሙነዘመት አንቶኒዮ ጉተሬሽ አትአመረ። ሚስተር ጉተሬሽ ዲብ ክለን ለ173 አንፋር ድወል ዲበ ነድአያ ልእከት፣ አስክ እላ ለኢትዳፈዐ 2 ቢልዮን ዶላር ዕዳይ አንፋር ድወል ክምሰል ሀለ እንዴ ሐበረ፣ ለሓለት ክእነ ሐቆ ተአተላሌ ዐመልያት ዴሽ ሕፍዝ ሰላም እግል ትትዐንቀፍ ክምሰል ቀድር ሕቡር ህለ። አምሪካ፣ ዝያድ 28 ምእታይት ምን ሜዛንየት ወራታት ዴሽ ሕፍዝ ሰላም ክምሰል ትመውል ልትሀደግ። እዳረት ርኢስ ትራምፕ ለአሜሪካ ለትካርዑ ተካሊፍ ዴሽ ሕፍዝ ሰላም ምን ዐድል ባረ እት ልብል እንደ አትዓገበ፣ መካይድ ማልየት ናይለ ሙነዘመት እግል ልትበደል ምስዳር እግል ትትነሰእ ልትላከ ክምሰል ጸንሐ ልትአመር። እትሓድ አፍሪቅያ ዲብ ናይ ሰልፍ ፍገሪት ሕርያን ረአሰት ዲሞቅራጥያይት ጅምሁርየት ኮንጎ ብዙሕ ደማን ለአለቡ ንቃጥ ሰበት ሀላ፣ መፈወድየት ሕርያን ለዐድ ምን ሸርሕ ፍገሪት እግል ትትጃመል ትላከ። ለእትሓድ ዲብ ዮም 17 የናይር እት መዲነት አዲስ አበባ ሐቆለ ወደዩ እጅትማዕ ሜርሐት ለብእቶም ወካይል አንፋር ድወል ቱ። ለዮም 18 የናይር እግል ትትሸራሕ ሕስብት ለዐለት ፍገሪት ሕርያን ዲብ ወክድ ብዕድ እግል ትትመደድ ጣልብ ለህለ። ሙነዘመት ድወል ግብለታይ አፍሪቅያመ እብ ሐዲስ አስዋት እግል ልትዐለብ ሉኪት ህሌት። እብ አሳስላ ናይ ሰልፍ ፍገሪት ሕርያን ሜርሐ ሕዝብ መትቃውመት ፍሊክስ ሸዲስኪ ክምሰል ተዐወታ፣ ሜርሐ ሕዝብ መትቃውመት ብዕድ ማርቲን ፋዩሉ ህዬ ካልኣይ ክምሰል ፋግራ ዔማታት አክባር ሻርሐት ክምሰል ዐለያ ልትፈቀድ። ምናተ ሚስተር ማርቲን ፋዩሉ ዲበ ሕርያን ለተዐወተ ህቱ ክምሰልቱ እንደ ትቃረመ፣ ዲበ ፍገሪት አትባዳይ ክምሰል ሀላ ሸክ ህለ። እብለ ህዬ ዲበ ዐድ ደግሽ እግል ኢለቅነጽ ፈርሀት ክምሰል ህሌት ልትሀደግ። ናይ አክር ከበር። ምስል ሰብ ሰልጠት አምሪከ ለልህድግ እብ ኪም ዮንግ ቾል ለልትመራሕ ውቁል ወፍድ ሕኩመት ቅብለት ኩርያ ማሌ 17 የናይር ዋሽንግተን ዲሲ አተ። ለወፍድ እብ ሰበት ቀድየት በራምጃት ነወዊ ቅብለት ኩርያ ወአተላላይ ህድግ አምሪከ ወቅብለት ኩርያ ምስል ወዚር ካርጅየት ማይክ ፖምፐዮ እግል ልህደግ ክምሰልቱ ትሸርሐ። አሰር ህድግላ ውቁል ወፍድ ቅብለት ኩርያ፣ ርኢስ ኪም ጆንግ ኡን ዲብ ዋሽንግተን ዝያረት ረስምየት እግል ሊዴ ወምስል ርኢስ ትራምፕ እግል ለአመሕብር ክምሰል ቀድር፣ ጅንስየቶም እግል ትትሸረሕ እሎም ለኢረደው ህይአት አምሪከ ክምሰል ሐበረው ዔማት አክባር አሶሽየትድ ፕሬስ ሐበረት። ርኢስ አምሪከ ዶናልድ ትራምፕ ወሜርሓይ ቅብለት ኩርያ ኪም ጆንግ ኡን ዲብ ወርሕ ዩንዮ 2018 ዲብ ሲንጋፖር እንደ አመሕበረው ክምሰል ሀድገው ተቃሪር ዲብ ለሐብር ለህድግ ዲብ አስንዮት ዕላቀት ዲፕሎማስየት ድወል ዶር ሰኒ ክምሰል ቀደመ ለአፍህሞ። ሓይሳም ሙተቅብለትነ መታብዐትኩም ዲብ ነሐምድ ለእግል ዮም እድልዮም ለዐልነ አክባር ቀበት ዐድ ወካርጅ ዲብ ለታም ሀላ፣ እዘ ታብዕ በራምጅና።